ܪܒܝܬܐ ܡܢܗܠ، ܡܕܪܣܢܘܟܘܢ ܐܕܝܘܡ ܡܢܝܘܬܐ ܬܐ ܣܕܪܐ ܩܕܡܝܐ. ܐܝܬܢ ܐܕܝܘܡ ܡܠܘܐܐ ܕܝܢ ܝܠܗ ܥܣܪܬܐ، ܡܫܩܠܚ ܥܣܪܬܐ. ܐܝܬܠܢ ܐܟܐ مربع. ܒܣ ܝܢ ܒܢܝܢܝ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܥܒܕ ܠܝ ܚܕ 10. ܕܝܐ ܒܐܬܚ ܐܝܬܢ ܡܢܝܢ̈ܐ. لازم ܡܬܒܬܘܢ ܚܕ ورقة ܘܚܕ قلم ܘܟܬܒܐ ܕܝܘܟܘܢ ܕܡܢܝܘܬܐ ܗܘܐ ܡܢܘܟܘܢ ܬܕ ܕܪܣܚ ܡܘܚܕܕܐ. ܘلازم ܡܢܬܒܗܘܬܘܢ ܐܠܝ، لأن ܬܕ ܗܘܝܬܘܢ ܡܢ ܡܢܝ ܘܗܘܚ ܟܠܢ ܡܘܚܕܕܐ ܬܕ ܝܠܦܚ ܡܢܝܘܬܐ، لأن ܡܢܝܘܬܐ ܚܕ مادة ܝܠܗ كبيرة ܪܢܕܐ ܛܠܢ ܘܡܣܥܕܐ ܠܢ ܓܘ حياة ܕܝܢ يومية. ܕܝܐ ܒܐܬܚ ܐܝܬܠܢ ܡܢܝܢ̈ܐ ܕܐܟܝ ܕܝܬܘܢ ܫܩܝܠܐ ܓܘ ܟܘܪܣܐ ܩܕܡܝܐ. ܐܝܬܠܢ ܡܢܝܢܐ ܕܚܕ، ܘܐܝܬܠܢ ܡܢܝܢܐ ܕܬܪܝ، ܡܢܝܢܐ ܕܬܠܬܐ، ܡܢܝܢܐ ܕܐܪܒܥܐ، ܡܢܝܢܐ ܕܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، ܐܝܬܢ 10. ܕܐ ܒܣ ܝܢ ܟܬܒܢ ܒܘܫ سبورة ܛܠܘܟܘܢ، ܐܚܬܘܢ ܙܐ ܡܚܕܪܘ ܚܕ قلم ܘܚܕ ورقة ܘܟܬܒܘܢ ܠܝ ܡܢܝ. ܐܝܬܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܢܐ ܡܢܝܢ̈ܐ ܟܠܝܗܝ ܓܡ ܬܚܪܢ ܛܠܘܟܘܢ ܬܕ ܐܬܐ ܠܒܠܘܟܘܢ، ܬܕ ܗܘܐ ܠܒܠܘܟܘܢ ܠܐ ܢܫܘܬܘܢ ܠܗܝ. ܘܐܢܐ ܕܐܟܝ ܕܐܡܝܪܝ ܛܠܘܟܘܢ ܟܬܒܘܬܘܢ ܠܗ ܗܡ ܐܚܬܘܢ ܚܕ ورقة ܘܚܕ قلم، ܟܬܒܘܬܘܢ ܠܗ ܟܠܝܗܝ ܡܢܝܢ̈ܐ ܬܕ ܠܐ ܙܠܝ ܡܢ ܒܠܘܟܘܢ. ܐܚܢܝ بالبداية ܐܡܝܪܝ ܛܠܘܟܘܢ ܐܝܬܠܢ ܡܫܩܠܚ 10 مربع. ܚܘܪܘ ܐܟܐ ܐܝܬܝ مربع. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܟܐ ܐܝܬܠܝ ܒܪܣܡܢܘܟܘܢ 10 مكعبة، ܐܝ ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܢܐ 10 مكعبة ܓܡ ܕܪܝܢܝ ܡܢ ܐܘܚܕܕܐ، 10 مكعبة ܓܡ ܕܪܝܢܝ ܡܢ ܐܘܚܕܕܐ، ܦܝܫܠܗܝ ܐܝܬܝ ܚܕ 10، ܝܥܢܝ ܐܝܬܠܝ 10 مكعبة ܫܘܝ ܚܕ 10، ܕܝܢ ܐܝܬܠܢ ܚܕ 10. ܡܚܕܝ ܐܝܬܠܢ ܚܕ 10. ܐܝܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ ܘܐܝ 10. ܐܝܐ ܐܝܬܠܢ ܚܕ 10. ܐܝܬܠܢ ܚܕ 10. ܫܘܐ ܚܕ 10. ܐܢ ܡܬܝܢ ܚܕ 10 ܚܪܬܐ ܦܝܫܝ، ܐܢ ܡܬܐ ܠܝ ܚܕ 10 ܚܪܬܐ ܦܝܫܝ 20. ܚܘܪܘ، ܡܬܐ ܠܝ ܚܕ 10 ܚܪܬܐ، ܕܐ ܒܪܣܡܢ ܚܕ 10 ܚܪܬܐ، ܐܝܬܝ ܐܟܐ 10 ܘܚܕ 10 ܚܪܬܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܝܬܝ 10 ܘ10، 12، ܦܝܫܝ 20. ܦܝܫܠܗܝ 20. ܡܐܟ ܕܐܝܬܢ ܓܘ ܟܬܒܐ ܕܪܫܐ ܩܕܡܝܐ، ܐܝܬܢ ܦܬܐ ܕ101، ܗܘܠܗ ܒܐܡܪܐ ܛܠܢ ܒܪܣܡܘܟ، ܐܟܐ ܗܘܠܗ ܗܘܐ ܠܢ 20، ܪܣܡ ܠܢ ܡܐܟ ܕܐܡܝܪܝ ܛܠܘܟܘܢ 20، ܬܪܝ ܥܣܪ̈ܬܐ ܦܝܫ ܠܗܝ 20. ܐܟܐ ܗܘܠܗ ܛܠܒܐ ܡܢܢ 30، ܟܡܐ ܒܪܣܡܢ، ܟܡܐ 20 ܒܪܣܡܢ ܐܟܐ؟ ܟܡܐ 20 ܒܪܣܡܢ؟ ܥܦܝܐ، ܬܠܬܐ 20. ܕܐܗܐ ܡܣܡܘ ܒܠܐ ܒܪܣܡܢ ܒܣܒܘܪܐ ܬܠܬܐ 20. ܐܝܐ. ܚܕ. ܐܝ. ܬܪܝ. ܘܐܝ. ܬܠܬܐ. ܡܩܣܡܢܝ، ܠܙܡ ܗܘܝ ܩܕ ܐܘܚܕܕܐ 10، 10. ܟܠ ܚܕ ܗܘܐ ܒ10 مكعبة. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܝܐ ܙܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. ܐܬܝ 10 ܘ10 ܘ10 ܦܝܫܝ ܬܠܬܐ. ܐܬܝ ܬܠܬܐ ܥܣܪ̈ܬܐ ܦܝܫܝ 30. ܗܪ ܗܕܟܐ ܐܝܬܢ ܫܘܐܠܐ ܕܬܠܬܐ ܗܘܠܗ ܒܐܡܪܐ ܛܠܢ 50، ܝܥܢܝ ܡܐ ܩܐ ܒܪܣܡܢ ܐܟܐ، ܡܐ ܩܐ 20، ܡܐ ܩܐ 20 ܒܪܣܡܢ ܚܡܫܐ، لأنه ܛܠܒܐ ܡܢܝ 50. ܒܪܣܡܢ ܚܡܫܐ، ܐܚܬܘܢ ܐܝ ܪܣܡܘܬܘܢ ܠܗ ܓܘ ܒܝܬܐ، ܘܐܢ ܓܒܘܬܘܢ ܡܣܥܕ ܠܘܟܘܢ ܚܕ ܓܘܗ. ܕܐܗܐ ܐܝܬܠܢ ܦܬܐ ܕܬܪܝ، ܡܩܠܒܘ ܟܬܒܘܟܘܢ. ܐܝܬܢ ܦܬܐ ܕ102، ܐܟܐ ܗܘܠܗ ܗܘܐ ܠܢ أشرطة، ܘܐܚܢܝ ܒܒܢܘܚ ܠܗܝ ܘܒܟܬܒܘܚ ܟܡܐ 20 ܐܝܬܠܢ، ܘܐܝ ܐܢ 20 ܟܡܐ ܟܐ ܦܝܫܝ. ܕܐܗܐ ܒܐܬܝܢ ܫܘܐܠܐ ܩܕܡܝܐ ܐܝܬܢ، ܒܢܘܚ ܠܗܝ ܗܘܠܗ ܗܘܐ ܠܢ 20، ܕܐܗܐ ܒܢܘܚ ܠܗܝ ܚܙܚ ܡܐ ܩܐ ܝܠܗ. ܐܝܬܠܢ ܚܕ، ܬܪܝ، ܬܠܬܐ. ܬܠܬܐ ܥܣܪ̈ܬܐ 70. ܡܐ ܩܐ؟ ܗܘܠܗ ܒܐܡܪܐ ܐܟܐ، ܗܘܠܗ ܒܐܡܪܐ ܛܠܢ ܟܡܐ 20 ܐܝܬܠܘܟ؟ ܟܬܒܢ ܬܠܬܐ. زين، ܬܠܬܐ 20 ܟܡܐ ܟܐ ܦܝܫܝ؟ 30. ܟܬܒܢ 30، ܬܠܬܐ ܘܨܝܦܪ ܓܒܗ. ܕܐܗܐ ܒܐܬܚ ܫܘܐܠܐ ܕܬܪܝ، ܗܡ ܗܘܠܗ ܗܘܐ ܠܢ ܥܣܪ̈ܬܐ، ܒܐܬܝܢ ܒܒܢܝܢܝ. ܝܠܐ ܒܢܘ ܡܢܝ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܟܡܐ 20 ܐܝܬܠܝ؟ ܬܫܥܐ. زين، ܐܟܐ ܗܘܠܗ ܒܐܡܪܐ ܟܡܐ 20 ܐܝܬܠܟܝ؟ ܟܬܒܢ ܬܫܥܐ. زين، 70، ܬܫܥܐ 20 70، 90. ܐܝܬܠܝ ܫܘܐܠܐ ܕܬܠܬܐ، ܗܡ ܗܘܠܗ ܗܘܐ ܠܝ ܥܣܪ̈ܬܐ، ܒܐܬܝܢ ܒܒܢܝܢܝ ܘܒܟܬܒܢ ܡܐ ܩܐ 20 ܐܝܬܠܝ ܘܟܡܐ ܟܐ ܦܝܫܝ. ܕܝܐ ܒܢܘ ܡܢܝ، ܝܠܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܐܝܬܠܝ ܫܒܥܐ ܥܣܪ̈ܬܐ، ܟܬܒܢ ܫܒܥܐ، لأنه ܗܘܠܗ ܒܐܡܪܐ ܛܠܝ ܟܡܐ 20 ܐܝܬܠܘܟ، ܫܒܥܐ ܒܟܬܒܢ، ܘܐܟܐ ܟܬܒܢ ܟܡܐ ܦܝܫܝ، ܟܡܐ 70، ܫܒܥܐ 20 70، 70. ܐܝܬܠܢ ܫܘܐܠܐ ܕܐܪܒܥܐ، ܗܡ ܗܘܠܗ ܗܘܐ ܠܢ ܥܣܪ̈ܬܐ، ܐܪܒܥܐ ܥܣܪ̈ܬܐ، ܒܢܝܢܝ، ܒܢܘ ܡܢܝ، ܝܠܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܬܠܝ ܐܪܒܥܐ ܥܣܪ̈ܬܐ، ܦܝܫܝ ܐܪܒܥܐ 20، ܐܪܒܥܐ 20 70، ܡܐ ܩܐ؟ 40. ܫܘܐܠܐ ܐܚܪܝܐ ܗܡ ܗܘܠܗ ܗܘܐ ܠܢ ܥܣܪ̈ܬܐ، ܘܐܚܬܘܢ ܒܓܢܘܟܘܢ ܡܚܠܘܢ ܝܠܗ لأن ܣܢܗܝ ܝܠܗ. ܬܕ ܝܕܥܘܬܘܢ ܐܢܝ ܥܣܪ̈ܬܐ، ܐܝܒܘܟܘܢ ܥܒܕܘܬܘܢ ܡܐܟ ܕܝܬܢ ܥܒܕܬܐ ܐܢܐ أشرطة، ܫܪܝܛܐ، ܐܢ ܩܣܡܬܐ ܝܠܗ ܠ10. ܟܠ ܚܕ ܡܢ ܕܐܝ شريط ܐܝܒܗ 10. ܚܙܘ ܒܢܘ ܡܢܝ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ، 10. زين، ܐܝܬܠܝ ܚܕ 10، ܐܝܬܠܝ ܚܕ 10. ܐܢ ܡܬܝܢ ܚܕ 10 ܐܚܪܬܐ ܕܪܝܢܐ ܓܒܗ، ܦܝܫܝ 20. ܐܢ ܡܘܬܐ ܠܝ ܚܕ ܐܚܪܬܐ، ܦܝܫܝ ܬܠܬܐ 20. ܟܡܐ 20 ܐܝܬܠܝ؟ ܬܠܬܐ 20 ܐܝܬܠܝ. ܝܥܢܝ ܡܐ ܩܐ ܦܝܫܝ؟ 30. ܐܢ ܡܘܬܐ ܠܝ ܚܕ ܐܚܪܬܐ، ܦܝܫܠܗܝ 14. ܟܡܐ 10 ܐܝܬܠܝ؟ ܚܕ، ܬܪܝ، ܬܠܬܐ، ܐܪܒܥܐ. 14. ܡܐ ܩܫ ܗܘܝ 14؟ ܐܢ ܗܘܐ ܠܝ 14، ܡܐ ܩܫ ܗܘܝ؟ ܝܥܢܝ ܡܐ ܩܐ ܝܠܗܝ، ܡܐ ܩܐ ܐܬܝ مربع؟ 40. ܥܦܝܐ، ܐܬܝ 40. زين. 40. ܐܢ ܡܬܐ ܠܝ 11 ܚܪܬܐ، ܦܝܫܐ ܐܬܝ ܡܐ ܩܐ 10؟ ܦܝܫܠܗܝ 15. 15. ܡܐ ܩܫ ܗܘܝ؟ 50. ܐܢ ܡܬܐ ܠܝ ܚܕ ܚܪܬܐ، ܐܫܬܐ، ܦܝܫܝ 16. 16. ܡܐ ܩܫ ܗܘܝ؟ ܡܢܝ ܒܐܡܪܝ؟ ܡܐ ܩܐ ܝܠܗܝ؟ 16 ܫܗܘܝ، ܥܦܝܐ، 60. ܘܐܝܒܘܟܘܢ ܓܘ ܒܝܬܐ ܥܒܕܘܬܘ ܠܘܟܘܢ ܡܚܕܢܐ أشرطة، ܘܟܠ ܒܝܢܐ ܐܝܒܘܟܘܢ ܒܢܘܬܘ ܠܗ، ܝܕܥܘܬܘ ܟܠ ܡܐ ܩܐ 10 ܡܐ ܩܐ ܟܐ ܦܝܫܝ، ܘܬܕ ܗܘܐ دائما ܠܒܠܘܟܘܢ ܘܠܐ ܢܫܘܬܘ ܠܗ ܟܘܓܐ. ܐܝܬܢ ܗܡ، ܐܝܬܢ ܐܟܐ، ܐܬܝ ܐܢܐ ܒܐܬܚ، ܐܬܝ ܐܟܐ، ܐܬܝ ܐܝ 11 ܘܐܬܝ 11 ܚܪܬܐ. ܬܪܝ ܥܣܪ̈ܬܐ ܡܐ ܩܐ ܦܝܫܝ؟ ܡܐ ܩܐ ܦܝܫܝ 12؟ 10 ܘ10 ܡܐ ܩܐ ܦܝܫܝ؟ ܥܦܝܐ، ܦܝܫܝ 20. 10 ܘ10 ܦܝܫܝ 20. زين. ܕܐܗܐ ܐܝ ܚܠܨ ܠܢ، ܒܐܬܚ ܠܒܫܩܠܘܟ ܚܕܢܝܐ ܘܥܣܪܝܐ. ܐܝܬܢ ܚܕܢܝܐ ܘܥܣܪܝܐ. ܐܢܐ ܐܡܪܬ ܛܠܘܟܘܢ ܓܘ ܕܬܡܢܝܘܬܐ ܐܝܬܠܢ ܬܪܝ ܒܝܬܘܢ̈ܐ. ܚܕ ܒܝܬܐ ܩܕܡܝܐ ܟܐܡܪܚ ܠܗ ܚܕܢܝܐ، ܘܚܕ ܒܝܬܐ ܕܝܠܗ ܓܒܗ ܐܝܬܢ ܥܣܪܝܐ. ܐܝܬܢ ܚܕܢܝܐ، ܐܘ ܒܝܬܐ ܙܥܘܪܐ ܚܕܢܝܐ ܝܠܗ. ܕܐ ܒܪܣܡܢܘܟܘܢ، ܙܘ، ܐܬܝ ܐܟܐ ܚܕܢܝܐ. ܚܕܢܝܐ ܘܐܝܬܢ ܥܣܪܬܐ. ܐܝܬܢ ܚܕܢܝܐ، ܡܚܙܢܘܟܘܢ، ܐܝܬܢ ܕܐܟܝ ܕܐܡܝܪܝ ܛܠܘܟܘܢ ܚܕܢܝܐ، ܝܥܢܝ ܟܠ ܚܕ ܚܕ ܒܓܢܗ ܟܗܘܐ. ܡܟ ܐܘܐ ܐܝܬܠܢ ܚܕܢܝܐ، ܐܟܐ ܐܝܬܠܢ ܚܕܢܝܐ، ܐܢ ܦܬܚܚ ܠܗܝ ܚܕܢܝܐ، ܘܐܝܬܢ ܥܣܪܝܐ، ܚܕ 10، ܝܥܢܝ ܚܕ 10. زين، ܐܟܐ ܒܐܬܚ ܐܬܝ ܗܘܠܗ ܒܐܡܪܐ ܟܡܐ ܐܝܬܠܘܟ ܚܕܢܝܐ ܘܟܡܐ ܐܝܬܠܘܟ ܥܣܪܝܐ. ܕܐ ܒܐܬܝܢ ܐܟܐ ܚܕܢܝܐ، ܐܝܬܝ ܚܕܢܝܐ؟ ܠܝܬܝ. ܝܥܢܝ مادام ܠܝܬܠܝ ܐܟܐ ܚܕܢܝܐ، ܝܥܢܝ معناه ܐܝܬܠܝ صفر، ܨܝܦܪ ܝܠܗ، ܚܕܢܝܐ ܕܝܝ ܨܝܦܪ ܝܠܗ، ܒܟܬܒܢ ܨܝܦܪ. ܬܡܝ ܟܬܒܠܝ ܨܝܦܪ ܓܘ ܚܕܢܝܐ، لأن ܠܝܬܝ ܟܘ ܡܢܕܝ. زين، ܕܐ ܒܐܬܝܢ ܥܣܪܬܐ، ܚܘܪܘ ܥܣܪܬܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. زين، ܕܐ ܒܐܬܝܢ ܠܒܝܬܐ ܕܥܣܪܝܐ، ܡܐ ܩܐ ܐܝܬܝ، ܟܡܐ 10 ܐܝܬܝ، ܡܐ ܩܐ 10 ܐܝܬܝ ܓܘ ܒܝܬܐ ܕܥܣܪܝܐ؟ ܚܕ، ܕܐܟܝ ܕܝܬܘܢ ܒܚܙܝܐ ܐܝܬܢ ܚܕ. زين، ܓܘ ܚܕܢܝܐ ܐܝܬ ܗܘܐ ܠܢ؟ ܠܐ، ܠܝܬ ܗܘܐ ܠܢ ܟܘ ܡܢܕܝ. ܒܣ ܓܘ ܥܣܪܝܐ ܕܪܐ ܠܝ ܚܕ، ܦܝܫܠܗ ܡܐ ܩܐ ܐܝܬܢ ܓܘ ܒܝܬܐ ܕܥܣܪܝܐ؟ ܚܕ. ܗܕܝܐ ܐܟܐ ܗܘܠܗ ܒܐܡܪܐ ܛܠܝ ܟܡܐ ܐܝܬܠܘܟ ܥܣܪܬܐ؟ ܟܬܒܢ ܚܕ. ܡܐ ܩܐ ܦܝܫܠܗ ܛܠܝ؟ ܫܗܘܐ. ܡܐ ܩܐ؟ ܫܗܘܐ 10. ܫܗܘܐ 10. ܕܐܗܐ ܐܝܬܝ ܚܕ 10. ܐܝܬܝ ܚܕ 10. زين، ܕܐ ܒܥܒܕܢܘܟܘܢ ܚܕ مثال ܐܚܪܢܐ. ܐܝܬܢ ܐܚܪܢܐ ܒܝܬܐ ܕܚܕܢܝܐ ܘܥܣܪܝܐ. ܐܡܝܪܝ ܐܝ ܩܕܡܝܐ ܡܝ ܝܠܗ؟ ܚܕܢܝܐ. ܘܐܝ ܡܐ ܝܠܗ؟ ܒܝܬܐ ܕܥܣܪܬܐ. ܠܐ ܓܠܛܘܬܘ دائما ܐܘ ܩܕܡܝܐ ܚܕܢܝܐ ܝܠܗ ܘܐܘ ܐܚܪܢܐ ܕܝܠܗ ܓܒܗ ܥܣܪܝܐ ܝܠܗ. زين، ܐܟܐ ܒܕܪܝܢ ܚܕ ܚܕܢܝܐ ܘܐܟܐ ܒܕܪܝܢ ܚܕ ܥܣܪܝܐ. ܒܐܬܝܢ ܚܙܝܢ. ܡܐ ܩܐ ܐܝܬܝ ܓܘ ܒܝܬܐ ܕܚܕܢܝܐ؟ ܡܐ ܩܐ ܐܝܬܝ ܓܘ ܒܝܬܐ ܕܚܕܢܝܐ؟ ܡܐ ܩܐ ܝܠܗ؟ ܕܐܟܝ ܕܝܘܚ ܒܚܙܝܐ ܐܝܬܢ ܚܕ ܐܚܕܢܝܐ. ܐܟܐ ܒܟܬܒܢ ܚܕܢܝܐ. ܐܝܬܝ ܟܡܐ؟ ܚܕ. زين. ܕܝܗ ܗܘܐ ܒܐܡܪܐ ܥܣܪܝܐ ܡܐ ܩܐ ܐܝܬܘܟܘܢ، ܡܐ ܩܐ ܐܝܬܘܟܘܢ ܥܣܪܬܐ؟ ܡܐ ܩܐ ܐܝܬܢ ܥܣܪܬܐ؟ ܡܐ ܩܐ ܝܘܚ ܒܚܙܝܐ؟ ܡܢܝ ܒܐܡܪܝ ܡܐ ܩܐ ܐܝܬܢ ܓܘ ܒܝܬܐ ܕܥܣܪܝܐ؟ ܚܕ. ܥܦܝܐ. ܐܝܬܝ ܚܕ ܥܣܪܐ، ܚܕ ܥܣܪܐ، ܘܐܝܬܝ ܚܕ ܐܚܕܢܝܐ. ܐܝܬܝ ܚܕ ܐܚܕܢܝܐ ܘܚܕ ܥܣܪܝܐ. زين، ܫܒܥܝ ܡܐ ܩܐ؟ ܫܒܥܝ ܚܕ ܥܣܪܐ ܘܚܕ ܐܚܕܢܝܐ. ܟܡܐ ܦܠܛ ܠܗ؟ ܡܐ ܩܐ ܐܝܬܝ؟ 11، 11. ܐܝܬܝ ܚܕ ܘܚܕ. زين، ܐܝ ܚܕ ܡܚܕܝܐ ܚܕ ܝܠܗ؟ ܠܐ، ܬܡܝ. ܐܝ ܚܕ ܐܚܕܢܝܬܐ ܝܠܗ ܘܐܝ ܚܕ ܥܣܪܝܬܐ ܝܠܗ. ܐܝܬܝ ܚܕ ܐܚܕܢܝܐ ܘܐܝܬܝ ܚܕ ܥܣܪܝܐ. ܚܕ ܐܚܕܢܝܐ ܘܚܕ ܥܣܪܝܐ. زين، ܐܝ ܚܕ ܥܣܪܝܐ، 10، ܝܥܢܝ 10 ܐܝܬܝ ܒܘܫ ܐܘܚܕܕܐ، ܐܢܝ ܚܕ ܥܣܪܐ ܝܠܗ، ܘܐܘܐ ܚܕ ܐܚܕܢܝܐ، ܝܥܢܝ ܐܝܬܝ ܚܕ مكعب ܒܣ. ܕܐܗܐ ܐܝܬܢ تمارين ܘܒܐܬܚ ܡܘܚܕܕܐ ܡܚܠܚ ܠܗܝ. ܚܘܪܘܢ ܓܘ ܟܬܒܘܟܘܢ. ܐܝܬܢ ܫܘܐܠܐ ܩܕܡܝܐ. ܫܘܐܠܐ ܩܕܡܝܐ ܘܠܐ ܡܚܠܠܗ ܬܠܢ. ܝܠܐ ܒܢܘ ܡܢܝ ܡܐ ܩܐ ܐܝܬܢ ܚܕܢܝܐ. ܕܐ ܒܐܬܚ ܒܢܘܚ ܚܕܢܝܐ. ܗܘܠ ܒܛܠܒܐ ܡܢܝ ܡܐ ܩܐ ܐܝܬܝ ܚܕܢܝܐ ܘܡܐ ܩܐ ܐܝܬܝ ܥܣܪܝܐ. ܒܐܬܝܢ ܒܢܝܢ ܐܢܝ ܚܕܢܝܐ. ܝܠܐ ܒܢܘ ܡܢܝ: ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܐܝܬܝ ܬܡܢܝܐ ܚܕܢܝܐ. ܒܟܬܒܢ ܬܡܢܝܐ ܚܕܢܝܐ. ܟܬܘܒܘܢ، ܡܬܘ ܟܬܒܘܟܘܢ ܡܟܬܘܒ ܠܓܒܘܟܘܢ ܘܟܬܘܒܘܢ ܡܐ ܩܐ ܐܝܬܢ ܚܕܢܝܐ. ܐܝܬܝ ܬܡܢܝܐ ܚܕܢܝܐ. زين، ܕܐܗܐ ܒܐܬܚ ܚܘܪܘ ܓܘ ܟܬܒܐ ܕܝܘܟܘܢ، ܐܝܬܝ ܡܐ ܩܐ ܥܣܪܬܐ، ܡܐ ܩܐ ܝܠܗ ܡܒܝܘܢܐ 10؟ ܚܕ ܥܣܪܐ. ܕܐ ܒܟܬܒܢ ܐܝܬܝ ܚܕ ܥܣܪܐ. ܚܕ ܐܝܬܝ ܥܣܪܬܐ. زين. ܐܝܬܝ ܬܡܢܝܐ ܚܕܢܝܐ ܘܚܕ ܥܣܪܝܐ، ܫܒܥܝ ܡܐ ܩܐ؟ ܫܒܥܝ 18. ܐܝܬܝ 18. ܬܡܢܝܐ ܡܝ ܝܠܗ؟ ܚܕܢܝܬܐ ܝܠܗ. ܘ10 ܡܝ ܝܠܗ؟ ܥܣܪܝܬܐ. ܐܝܬܢ ܦܩܠܝ 18. ܕܐ ܒܐܬܚ ܠܫܘܐܠܐ ܕܬܪܝ، ܫܘܐܠܐ ܕܬܪܝ، ܐܝܬܢ ܗܡ ܗܘܠ ܛܠܒܐ ܡܢܢ ܡܐ ܩܐ ܐܝܬܘܟ ܚܕܢܝܐ ܘܡܐ ܩܐ ܐܝܬܘܟ ܥܣܪܝܐ. ܕܐܗܐ ܒܐܬܚ ܐܝܬܢ، ܒܐܬܚ ܒܢܘܚ ܠܗ ܚܕܢܝܐ، ܡܐ ܩܐ ܐܝܬܢ؟ ܝܠܐ ܒܢܘ ܡܢܝ: ܚܕ، ܬܪܝ. ܟܬܒܢ ܬܪܝ ܚܕܢܝܐ. ܫܘܐܠܐ ܕܬܪܝ، ܐܘܐ ܫܘܐܠܐ ܩܕܡܝܐ ܗܘܐ، ܫܘܐܠܐ ܕܬܪܝ، ܗܘܠ ܒܐܡܪܐ ܡܐ ܩܐ ܐܝܬܘܟ ܚܕܢܝܐ؟ ܐܝܬܝ ܬܪܝ ܚܕܢܝܐ. ܘܕܐ ܒܐܬܚ ܗܘܠ ܒܐܡܪܐ ܡܐ ܩܐ ܐܝܬܘܟ ܥܣܪܝܐ، ܡܐ ܩܐ ܐܝܬܘܟ ܥܣܪܬܐ، ܡܐ ܩܐ ܐܝܬܝ ܥܣܪܬܐ؟ ܝܠܐ ܡܢܝ ܒܐܡܪܝ ܡܐ ܩܐ ܐܝܬܝ ܥܣܪܬܐ؟ ܡܐ ܩܐ ܝܬܘܢ ܒܚܙܝܐ ܐܟܐ ܥܣܪܬܐ؟ ܚܕ، ܥܦܝܐ، ܐܝܬܢ ܚܕ ܥܣܪܬܐ. زين، ܐܢܐ ܐܝܬܝ ܬܪܝ ܚܕܢܝܐ ܘܚܕ ܥܣܪܝܐ، ܫܒܥܝ ܡܐ ܩܐ؟ ܫܒܥܝ 12. ܕܐܟܝ ܕܐܡܝܪܝ، ܐܘ ܩܕܡܝܐ ܚܕܢܝܐ ܝܠܗ ܘܐܘ ܕܬܪܝ ܥܣܪܐ ܝܠܗ، ܝܥܢܝ ܐܝܬܢ ܚܕ ܥܣܪܐ. ܚܕ ܥܣܪܐ، ܡܐܟ ܕܐܝ ܚܕ ܥܣܪܐ، ܘܚܕܢܝܐ ܡܐ ܩܐ ܐܝܬܢ؟ ܐܝܬܢ ܬܪܝ ܚܕܢܝܐ. ܐܝܬܢ ܫܘܐܠܐ ܕܬܠܬܐ، ܫܘܐܠܐ ܕܬܠܬܐ، ܝܠܐ ܡܚܠܚ ܠܗ ܡܘܚܕܕܐ ܟܠܢ، ܒܢܘܚ ܡܐ ܩܐ ܐܝܬܢ ܚܕܢܝܐ، ܝܠܐ ܒܢܘ ܡܢܝ: ܚܕ، ܬܪܝ، ܬܠܬܐ، ܐܪܒܥܐ. ܟܬܒܘܬܘܢ ܐܪܒܥܐ، ܝܠܐ ܟܬܘܒܘܢ ܒܫ ܟܬܒܘܟܘܢ ܫܘܐܠܐ ܕܬܠܬܐ. ܐܝܬܢ ܚܕܢܝܐ. ܚܕܢܝܐ ܡܐ ܩܐ ܐܝܬܢ؟ ܗܘܠ ܡܪܐ 10 ܬܡܐ ܩܐ ܐܬܘܟܘܢ. 10 ܬܡܐ. ܡܐܟܐ ܐܝܬܢ 10 ܬܡܐ، ܡܐܟܐ ܝܬܘܢ ܒܚܙܝܐ؟ ܚܕ. ܐܝܬܢ ܚܕ. ܐܪܒܥܐ ܚܕܢܝܐ، ܐܝܬܢ ܚܕ ܥܣܪܝܐ، 70، ܐܪܒܥܐ، 10. 70، ܐܪܒܥܐ، 10. ܐܡܝܪܢ ܐܪܒܥܐ ܡܝ ܝܠܗ؟ ܐܪܒܥܐ ܚܕܢܝܐ، ܝܥܢܝ ܐܢ ܕܟܘܝ ܒܓܢܝܗܝ، ܐܢ ܕܟܘܝ ܒܓܢܝܗܝ ܐܪܒܥܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܘ10 ܬܡܐ ܩܐ ܐܬܝ ܚܕ 10، ܝܥܢܝ ܐܬܝ ܚܕ 10. 10 ܒܪܫ ܚܕܕܐ. ܐܝܬܢ ܫܘܐܠܐ ܕܐܪܒܥܐ. ܐܢܐ ܠܐ ܟܬܒܢ ܒܣܒܘܪܐ ܛܠܘܟܘܢ، ܐܚܬܘܢ ܚܠܘܠܘ ܒܓܢܘܟܘܢ. ܒܐܬܚ ܐܝܬܢ ܚܕܢܝܐ، ܡܐܟܐ ܝܠܗ؟ ܝܠܐ ܒܢܘܚ ܡܘܚܕܕܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܟܬܘܒܘܢ ܐܝܬܢ ܐܫܬܐ ܚܕܢܝܐ. زين، ܕܐ ܒܚܙܚ ܠܥܣܪܝܐ ܡܐܟܐ ܐܬܝ 10 ܬܡܐ، ܡܐܟܐ ܐܬܝ 10 ܬܡܐ، ܡܢܝ ܒܐܡܪܝ، ܡܐܟܐ ܐܬܝ 10 ܬܡܐ؟ ܥܦܝܐ، ܐܬܝ ܚܕ. ܦܝܫܝ ܡܐܟܐ؟ ܐܝܬܢ ܐܫܬܐ ܚܕܢܝܐ ܘܚܕ ܥܣܪܝܐ، ܦܝܫܝ 16. ܟܬܘܒܘܢ 16. ܡܩܠܒܘܢ ܘܪܩܐ، ܐܝܬܢ ܦܬܐ ܕ104، ܗܡ ܫܘܐܠܐ ܐܝܬܢ، ܗܘ ܩܕܡܝܐ ܘܠܐ ܡܚܠܚ ܛܠܢ، ܘܠܐ ܡܚܠܚ ܛܠܢ، ܒܣ ܐܟܐ ܚܘܪܘܢ. ܚܕܢܝܐ، ܐܝܬܢ ܚܕܢܝܐ؟ ܠܐ، ܡܚܕܘ مثال ܕܩܕܡܝܐ ܐܡܝܪܝ ܛܠܘܟܘܢ، ܐܝܬܢ ܚܕܢܝܐ؟ ܠܝܬܠܢ ܚܕܢܝܐ. ܐܢ ܠܐ ܗܘܐ ܠܢ ܚܕܢܝܐ، ܡܝ ܒܟܬܒܚ؟ ܡܝ ܒܟܬܒܚ ܓܘ ܕܘܟܬܐ ܕܚܕܢܝܐ؟ ܡܝ ܒܟܬܒܚ ܓܘ ܕܘܟܬܐ ܕܚܕܢܝܐ ܐܢ ܠܐ ܗܘܐ ܠܢ ܚܕܢܝܐ؟ ܥܦܝܐ، ܒܟܬܒܚ 0. ܝܠܐ ܟܬܘܒܘܢ 0، ܗܘܠܗ ܡܚܠܠܬܐ ܛܠܘܟܘܢ ܓܘ ܟܬܒܐ ܐܘܐ ܫܘܐܠܐ ܩܕܡܝܐ. ܐܝܬܢ ܗܘܠܗ ܐܡܪܐ ܟܡܐ 10 ܐܝܬܘܟ؟ ܟܡܐ 10؟ ܐܢܬ ܟܡܐ ܕܚܙܝܐ 10؟ ܡܐܟܐ ܝܘܚ ܒܚܙܝܐ 10؟ 12. ܕܟܬܘܒܘܢ 12. ܐܟܐ ܠܐ ܟܬܒܚ 0، ܐܟܐ ܩܡ ܗܘܠܗ ܐܡܪܐ ܡܐܟܐ 10 ܐܝܬܘܟ؟ ܒܟܬܒܚ 12. ܦܝܫܠܗ 12، ܕܐܟܝ ܕܐܡܝܪܝ ܛܠܘܟܘܢ، 12 ܐܢ ܗܘܐ ܠܢ 12 ܡܐܟܐ ܦܝܫܝ؟ ܦܝܫܝ 10، ܘ10 ܦܝܫܝ 20. 10 ܘ10 ܦܝܫܝ 20. ܐܟܐ ܙܐ ܐܝܬܠܢ نفس الشي، ܐܟܐ ܐܝܬܠܢ 12 ܦܝܫܝ 20. ܝܠܐ ܟܬܘܒܘܢ 20. ܐܝܬܢ ܫܘܐܠܐ ܕܬܪܝ، ܐܘܐ ܙܐ ܗܘܠܗ ܗܘܐ ܠܢ ܚܕܢܝܐ ܘܗܘܠܗ ܗܘܐ ܠܢ ܥܣܪܝܐ، ܘܐܚܢܝ ܒܢܘܚ ܘܒܟܬܒܚ. ܕܐ ܒܢܘܚ ܚܕܢܝܐ أول مرة، بعدين ܒܢܘܚ ܥܣܪܝܐ، ܚܙܚ ܟܡܐ ܐܝܬܠܢ. ܕܐ ܒܢܘܚ ܚܕܢܝܐ، ܝܠܐ ܒܢܘ ܡܢܝ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ، ܬܫܥܐ. ܟܬܘܒܘܢ 9 ܓܘ ܟܬܒܐ. ܘܐܬܝ ܟܡܐ 10؟ ܐܬܝ ܚܕ 10، ܟܬܘܒܘܢ 10. ܚܕ 10 ܝܥܢܝ ܚܕ، ܚܕ 10. ܐܝܬܠܝ ܬܫܥܐ ܚܕܢܝܐ ܘܚܕ ܥܣܪܝܐ، ܦܝܫܐ 19. ܐܬܝ ܡܐܟܐ ܚܕܢܝܐ؟ ܬܫܥܐ. ܡܐܟܐ 10؟ ܚܕ. 70. ܡܐܟܐ 70؟ 19. ܐܬܝ ܐܝ ܚܕܢܝܬܐ ܝܠܗ ܘܐܝ ܥܣܪܝܬܐ ܝܠܗ. 19. ܐܢܐ ܗܘܢ ܘܣܬܪ ܠܘܟܘܢ ܚܕ ܡܢܕܝ ܕܟܘ ܓܠܐ ܐܢܫ̈ܐ ܘܬܘܠܐ ܚܕܢܝܐ ܘܥܣܪܝܐ. ܐܬܝ ܡܟ مزهرية ܗܘܢ ܘܣܬܚ ܛܠܘܟܘܢ. ܐܝܒܘܟܘܢ ܕܪܘܬܘ ܐܢܐ ܘܚܘܝܕܐ على شكل 10، مثلا ܐܝܬܢ 10 ܘ10، ܐܢܐ 20. ܚܕ 10 ܐܚܪܢܐ ܦܝܫܝ 30، ܘܐܬܝ ܚܕ 10 ܐܚܪܢܐ ܦܐܫ 40. ܐܪܒܥܐ 10 ܐܝܬܢ. ܐܪܒܥܐ 10. ܐܝܬܢ ܐܪܒܥܐ 10 ܦܝܫܝ 40. ܦܝܫܝ 40. ܐܝܒܘܟܘܢ ܕܪܘܬܘܢ ܝܠܗܝ ܓܘ مزهرية. ܘܥܒܕܘܬܘܢ ܘܪ̈ܕܐ ܕܪܘܬܘܢ ܓܘܝܗܝ ܦܝܫܐ ܡܐܟ ܡܙܗܪܝ. ܐܝ ܗܘܐ ܕܪܣ ܕܝܢ ܘܟܡܠܘܚ ܘܚܕ ܕܪܣ ܐܚܪܢܐ.